ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܬܐܘܪܝܐ ܝܢ تأمل ܝܢ meditation ܡܢ ܟܬܒܐ ܕܫܦܝܪ ܕܘܒܪܐ ܕܥܒܝܕܐ ܝܠܗ ܪܒܢ ܝܘܚܢܢ ܡܘܨܠܝܐ ܕܡܘܨܠ، ܥܠ ܡܡܪܐ ܕܨܘܡܐ، ܥܡ ܚܕܐ ܡܢܗܪܬܐ ܪܒܐ ܦܫܝܛܬܐ ܘܡܙܝܕܬܐ. ܒܐܡܪܐ ܝܠܗ ܪܒܢ ܝܘܚܢܢ ܡܘܨܠܝܐ ܥܠ ܨܘܡܐ: ܐܚܘܢܘ̈ܬܝ، ܨܘܡܐ ܠܗܘܢܐ ܟܐ ܒܗܪܢܐ، ܘܪܒܐ ܕܘܙ ܝܠܗ. ܣܒܒ ܐܝܓܗ ܕܒܪܢܫܐ ܣܦܩ ܡܢ ܡܢܕܝ ܕܦܓܪܐ ܝܢ ܟܣܗ ܝܢ ܣܦܩܬܐ، ܘܗܘܐ ܬܪܣܘܝܗ ܒܗܡܙܡܢ ܕܐܠܗܐ ܘܨܠܘܬܐ، ܟܐ ܗܘܐ ܪܒܐ ܩܠܘܠܐ ܘܟܐ ܒܗܪܢ ܗܘܢܐ. ܐܘܦ ܠܠܒܐ ܡܚܕܝܢܐ ܝܠܗ، ܘܠܦܓܪܐ ܒܣܡܢܐ ܝܠܗ. ܐܘܦ ܙܐ ܠܐܠܗܐ ܟܐ ܡܩܪܒܢ. ܨܘܡܐ ܦܩܝܕܐ ܝܠܗ ܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ. ܕܐܬܚ ܐܡܪܚ، ܡܪܢ ܦܩܝܕ ܠܗ ܠܬܠܡܝ̈ܕܐ ܕܨܝܡܝ ܗܘܘ. ܒܐܡܪܐ ܝܠܗ ܓܘ ܐܘܢܓܠܝܘܢ ܕܡܬܝ ܩܦܠܐܘܢ ܕ6 ܓܪܓܐ ܕ16: ܐܝܡܢ ܕܨܝܡܝܬܘܢ، ܠܐ ܡܨܠܝܬܘܢ ܦܘܙܘܟܘܢ ܐܝܟ ܢܣܒܝ ܒܦ̈ܐ، ܣܒܒ ܐܢܝ ܟܐ ܡܨܠܝ ܦܬܘ̈ܬܝܗܝ ܦܝܫܝ ܚܙܝܐ ܠܐܢܫ̈ܐ ܨܝܡܐ ܝܢܐ. ܗܩܘܬܐ ܒܐܡܪܐ ܝܘܢ ܩܐܠܘܟܘܢ، ܩܘܒܠ ܠܗܘܢ ܦܘܪܥܢܝܗܝ. ܐܝܢܐ ܐܢܐ ܒܐܡܪܐ ܝܘܢ ܩܐܠܘܟܘܢ، ܐܝܡܢ ܕܨܝܡܝܬܘܢ، ܝܥܢܝ ܕܐܬܐ ܝܘܡܐ ܒܬܪ ܣܩܬܐ ܕܡܪܢ، ܐܬܝ ܗܘܘ ܒܨܝܡܐ ܬܠܡܝ̈ܕܐ، ܒܫܪܝ ܒܨܝܡܐ، ܣܒܒ ܐܢܢܩܝܬܐ ܝܠܗ ܕܨܝܡܝ ܗܘܘ، ܩܕ ܡܨܝ ܗܘܘ ܓܠܒܝ ܗܘܘ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܘܕܡܝ ܗܘܘ ܠܡܪܝܗܝ ܟܠܗ ܦܘܠܚܢ̈ܐ. ܣܒܒ ܨܦܝܝ ܝܠܗ ܬܠܡܝܕܐ ܗܘܐ ܐܝܟ ܪܒܝܗ ܘܪܝܓܐ ܐܝܟ ܡܪܗ، ܗܕܟܐ ܐܡܝܪܗ ܡܪܢ. ܘܐܝܓܗ ܕܐܬܐ ܠܗܘܢ ܕܪܫ ܠܗܘܢ ܡܢܗ ܬܠܡܝ̈ܕܐ ܕܡܪܝ ܝܘܚܢܢ ܘܣܦܪ̈ܐ ܘܦܪ̈ܝܫܐ، ܕܐܡܝܪܗܘܢ: ܩܡܘ ܠܐ ܝܢܐ ܒܨܝܡܐ ܬܠܡܝ̈ܕܘܟ؟ ܡܪܢ ܩܡ ܓܘܘܒ ܠܗܘܢ، ܐܡܝܪܗ: ܕܐܟܝ ܡܨܝ ܒܢܘܢ̈ܐ ܕܓܢܘܢܐ ܠܨܝܡܐ ܟܡܐ ܕܚܬܢܐ ܥܡܝܗܝ ܝܠܗ؟ ܟܡܐ ܕܡܪܢ ܥܡܝܗܝ ܝܠܗ، ܠܐ ܡܨܝ ܕܨܝܡܝ. ܐܝܢܐ ܒܬ ܐܬܐ ܝܘܡܐ ܦܐܫ ܫܩܝܠܐ ܚܬܢܐ. ܗܝ ܥܕܢܐ ܐܡܝܪܗ ܡܪܢ ܒܬ ܨܝܡܝ. ܐܝܓܗ ܕܝܠܗ ܒܐܡܪܐ ܒܬ ܨܝܡܝ، ܝܠܗ order، ܝܠܗ ܚܕ ܦܘܩܕܢܐ، ܓܪܓ ܨܝܡܝ ܗܘܘ. ܘܒܚܙܝܐ ܝܘܚ ܫܠܝܚ̈ܐ ܓܘ ܣܥܪܢܐ ܕܫܠܝܚ̈ܐ ܕܐܟܝ ܝܢܐ ܒܨܝܡܐ ܡܢ ܒܬܪ ܣܩܬܐ ܕܡܪܢ. ܐܘܦ ܙܐ ܡܪܢ ܡܘܚܙܐ ܠܗ ܒܨܘܡܐ ܓܠܒ ܠܗ ܠܣܛܢܐ ܓܘ ܓܘܪܒܐ ܕܝܗ ܐܝܟ ܕܐܡܝܪܢ. ܐܘܦ ܙܐ ܡܘܚܙܐ ܠܗ ܕܒܘܣܡ ܠܗ ܘܦܘܠܛ ܠܗ ܫܐܕ̈ܐ، ܘܐܡܝܪܗ: ܐܗܐ ܓܢܣܐ ܠܐ ܦܠܛ ܐܠܐ ܒܨܘܡܐ ܘܨܠܘܬܐ. ܐܘܢܓܠܝܘܢ ܕܡܬܝ ܩܦܠܐܘܢ 17. ܒܚܙܝܐ ܝܘܚ ܐܢܢܩܝܘܬܐ ܕܨܘܡܐ ܐܚܘܢܘ̈ܬܝ. ܠܐ ܡܣܚ ܠܨܘܡܐ ܘܐܡܪܚ: ܠܐ ܟܠ ܡܢܕܝ ܕܥܒܪ ܠܦܘܡܐ ܕܒܪܢܫܐ، ܗܘ ܟܐ ܡܫܦܠܢ ܒܪܢܫܐ. ܣܒܒ ܐܚܢܢ ܨܘܡܢ ܝܠܗ ܒܘܫ ܪܡܐ ܡܢ ܕܐܢܝ ܡܢܕܝܢ̈ܐ. ܡܠܟܘܬܐ ܕܐܠܗܐ ܠܐ ܝܠܗ ܐܟܠܬܐ ܘܫܬܝܬܐ. ܡܢ ܗܕܟܐ ܐܚܢܢ ܟܐ ܨܝܡܚ ܡܢ ܐܟܠܬܐ ܘܫܬܝܬܐ، ܕܚܝܚ ܚܝܘܬܐ ܕܡܠܐܟ̈ܐ. ܡܢ ܗܕܟܐ ܐܡܝܪܗ ܡܪܢ: ܡܠܟܘܬܝ ܠܐ ܝܠܗ ܕܐܟܠܬܐ ܘܫܬܝܬܐ. ܐܢ ܝܘܚ ܐܚܢܢ ܓܘ ܩܘܠܐ ܕܡܠܟܘܬܐ ܕܝܗ، ܩܡܘ ܠܐ ܝܘܚ ܒܚܝܐ ܐܝܟ ܒܢܘܢ̈ܐ ܕܡܠܟܘܬܐ؟ ܐܘܦ ܙܐ ܒܐܡܪܐ ܝܠܗ ܪܒܢ ܝܘܚܢܢ: ܪܒܐ ܗܘܝ ܗܫܝܪ ܒܨܘܡܘܟ. ܩܡܘܕܝ؟ ܘܗܝܟ ܠܐ ܡܦܫܡܬ ܦܪܨܘܦܘܟ، ܐܠܐ ܡܚܙܝ ܦܨܝܚܘܬܘܟ. ܝܥܢܝ ܐܝܓܗ ܕܥܒܕܬ ܡܢܕܝ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܥܒܘܕ ܩܐ ܡܪܢ ܒܦܨܝܚܘܬܐ ܕܦܬܐ ܘܒܚܕܘܬܐ ܩܒܠܘܢ ܦܘܩܕܢܐ، ܠܐ ܒܦܫܡܬܐ ܘܐܝܟ ܚܕ ܐܢܫܐ ܕܥܒܕ ܠܝ مجبور ܕܥܒܕܢ. ܟܠ ܡܢܕܝ ܥܒܕܚ ܠܗ ܒܚܘܒܐ، ܣܒܒ ܗܝܡܢܘܬܐ ܦܠܚܢܬܐ ܒܚܘܒܐ، ܐܢܝ ܝܠܗ ܛܒܬܐ ܩܡ ܐܠܗܐ. ܘܐܗܐ ܝܗܘܐ ܦܘܩܕܢܐ ܕܡܪܘܟ ܕܩܒܠܬ ܗܘܐ. ܡܣܒܒ ܨܘܡܐ ܚܢܢܐ ܝܠܗ، ܝܥܢܝ حنون ܝܠܗ. ܗܘ ܕܝܗܒܐ ܡܢ ܠܒܐ، ܡܢ ܪܙܝܘܬܐ، ܝܥܢܝ ܐܢܫܐ ܒܪܙܝܘܬܐ ܘܡܢ ܟܠܗ ܠܒܐ ܥܒܕ ܠܗ ܒܚܕܐ ܒܝܗ. ܘܨܘܡܐ ܠܫܗܘܬܝܬ̈ܐ ܟܐ ܡܒܛܠ ܠܗܘܢ. ܐܘܦ ܙܐ ܠܚܛܝܬܐ ܦܚܠܢܐ ܝܠܗ. ܘܐܗܐ ܫܩܠܚ ܡܢܗ ܛܘܦܣܐ، ܐܝܟ ܕܐܡܪܢ ܡܢ ܥܬܝܩܬܐ، ܕܐܟܝ ܕܐܒܗ̈ܬܐ ܦܘܪܩ ܠܗܘܢ ܠܡܕܝܢܬܐ ܕܢܝܢܘܐ ܒܨܘܡܐ. ܐܘܦ ܙܐ ܒܢܝ̈ ܝܣܪܝܠ ܓܘ ܣܦܪܐ ܕܝܗܘܕܝܬ ܒܐܡܪܐ ܝܠܗ ܡܪܝܐ: ܕܥܡܘܢ ܕܡܪܝܐ ܟܐ ܫܡܥ ܠܨܠܘܬܘܟܘܢ، ܐܢ ܡܘܪܩܠ ܠܘܟܘܢ ܥܠ ܨܘܡܐ ܘܨܠܘܬܐ ܩܡ ܡܪܝܐ. ܣܦܪܐ ܕܝܗܘܕܝܬ، ܩܦܠܐܘܢ ܕ4. ܐܘܦ ܙܐ ܓܘ ܡܩܘܝܐ ܗܡܙܘܡܐ ܝܠܗ ܡܪܝܐ ܥܠ ܨܘܡܐ، ܒܐܡܪܐ ܝܠܗ: ܥܒܕ ܠܗܘܢ ܟܠܗܘܢ ܗܕܟܐ ܘܦܘܪܦܠ ܠܗܘܢ ܠܡܪܝܐ، ܗܘ ܕܝܠܗ ܪܚܡܢܐ، ܒܒܟܝܐ ܘܨܘܡܐ ܘܣܓܕܝܬ̈ܐ ܩܐ ܬܠܬܐ ܝܘܡܢ̈ܐ ܕܠܐ ܟܠܝܬ. ܒܐܡܪܐ ܝܠܗ ܓܘ ܣܦܪܐ ܕܝܗܘܕܝܬ: ܡܘܩܘܚ ܠܗ ܟܠܗ ܛܝܦܐ ܠܟܣ ܡܪܝܐ ܒܨܦܠܦܬܐ ܓܘܪܬܐ، ܘܡܘܡܟܟ ܠܗܘܢ ܓܢܝܗܝ ܒܨܘܡܐ ܘܨܠܘܬܐ ܥܡ ܢܩܒ̈ܐ. ܣܒܒ ܒܐܡܪܐ ܝܠܗ ܓܘ ܣܦܪܐ ܕܛܘܒܝܐ: ܨܦܝܝ ܝܠܗ ܨܠܘܬܐ ܥܡ ܨܘܡܐ ܘܐܪܘܢܐ ܛܒܐ، ܒܘܫ ܨܦܝܝ ܝܠܗ ܡܢ ܥܒܕܬܐ ܕܚܙܝܢܐ ܕܕܗܒܐ. ܐܝܢܐ ܡܪܝܐ ܡܘ ܝܠܗ ܒܛܠܒܐ ܡܢܢ ܗܡܫܐ؟ ܓܘ ܣܦܪܐ ܕܝܘܐܝܠ ܒܐܡܪܐ ܝܠܗ: ܐܝܢܐ ܗܕܝܐ ܒܐܡܪܐ ܝܠܗ ܡܪܝܐ، ܕܥܘܪܘܢ ܟܣܠܝ ܟܠܗ ܠܒܘܟܘܢ ܒܨܘܡܐ ܘܒܟܝܐ ܘܓܢܢܬܐ. ܗܐ، ܘܐܡܝܢ ܝܐ ܡܪܝܐ. ܛܠܒܐ ܝܠܗ ܡܢܢ ܨܘܡܐ، ܨܠܘܬܐ ܘܐܪܘܢܐ، ܘܗܘ ܕܐܬܐ ܟܣ ܡܪܝܐ، ܡܪܢ ܠܐ ܦܠܛ ܠܗ ܩܡ ܬܪܥܐ. ܡܪܢ ܟܐ ܦܚܠ ܘܟܐ ܚܙܐ ܕܡܥ̈ܐ، ܘܚܙܐ ܠܢ ܘܫܩܠ ܠܢ ܝܘܬܪܢܐ ܡܢ ܐܒܗ̈ܬܐ ܕܨܡ ܠܗܘܢ ܓܘ ܥܬܝܩܬܐ ܐܘܦ ܓܘ ܚܕܬܐ. ܣܒܒ ܟܠ ܟܬܒܐ ܗܡܙܘܡܐ ܝܠܗ ܒܣ ܚܕ ܦܪܘܩܐ ܝܫܘܥ ܡܫܝܚܐ، ܗܘ ܕܡܢܗ ܝܠܗ ܦܘܪܩܢܐ ܘܒܝܗ ܝܠܗ ܚܝ̈ܐ، ܘܗܡܙܡܢ̈ܗ ܝܢܐ ܚܝ̈ܐ ܩܐ ܕܐܢܝ ܕܦܠܚܝ ܒܝܗ. ܒܐܡܪܐ ܝܠܗ ܡܪܝ ܝܘܚܢܢ ܡܘܨܠܝܐ، ܕܐܟܝ ܒܛܠܒܐ ܝܠܗ، ܘܓܒܘܬܐ ܝܠܗ ܢܛܘܪ ܠܟܠܗ ܒܣܙܓܪܘܬܐ. ܝܥܢܝ ܟܠ ܡܢܕܝ ܕܝܠܗ ܡܬܘܝܐ ܐܠܘܟ، ܕܦܝܫ ܥܕܢܐ ܕܨܘܡܐ ܝܢ ܨܠܘܬܐ، ܥܒܕ ܠܗܘܢ ܒܣܙܓܪܐ ܘܚܕܘܬܐ ܘܦܨܝܚܘܬܐ. ܣܒܒ ܒܐܡܪܐ ܨܘܡܐ ܦܝܫܐ ܝܠܗ ܩܛܝܥܐ ܡܢ ܥܕܬܐ، ܐܝܟ ܕܦܘܩܕ ܠܗܘܢ ܐܒܗ̈ܬܐ. ܐܒܗ̈ܬܐ ܐܝܓܗ ܕܝܘܚ ܗܡܙܘܡܐ ܩܕܡܝܬܐ ܝܢܐ ܫܠܝܚ̈ܐ ܕܡܪܢ، ܚܪܬܐ ܐܒܗ̈ܬܐ ܘܦܛܪܝܪܟܐ، ܐܢܝ ܕܩܝܡ ܠܗܘܢ ܒܬܪܝܗܝ. ܒܐܡܪܐ ܒܨܘܡܐ ܥܡ ܨܠܘܬܐ ܘܕܘܒܪܐ ܘܬܘܒܟܪܘܬܐ، ܝܥܢܝ توبة. ܕܘܒܪܐ ܝܥܢܝ أخلاق، ethic. ܪܒܐ ܐܢܢܩܝܐ ܝܢܐ. ܡܪܕܝ ܠܗ ܒܐܡܪܐ ܠܡܪܐ ܕܒܪܝܬܐ، ܕܪܚܩܢ ܡܢܢ ܬܠܡܝܬ̈ܐ ܘܡܚܝܬ̈ܐ. ܒܨܘܡܐ ܕܫܕܫܚ ܠܕܫܡܢܢ ܣܛܢܐ، ܘܕܦܓܪܐ ܫܡܝܛܐ ܘܒܚܝܐ ܒܚܫܟܐ. ܒܬ ܒܗܪܢ ܘܒܬ ܓܠܒܚ ܠܟܣܐ ܘܠܒܠܘܢܘܬܐ، ܝܥܢܝ ܫܗܘܬܐ ܕܟܣܐ، ܘܐܢܫܐ ܗܘܐ ܐܟܠܢܐ ܘܒܠܘܢܐ ܕܠܐ ܡܨܐ ܕܒܩ ܠܗ ܟܣܐ. ܘܫܗܘܬܝܬ̈ܐ ܕܛܡܐܘܬܐ، ܝܥܢܝ ܕنجاسة. ܣܒܒ ܡܢ ܒܘܫܝܘܬܐ ܕܐܟܠܬܐ ܕܐܢܫܐ ܡܠܝ ܠܗ ܟܣܐ، ܫܪܝ ܫܗܘܬܝܬ̈ܐ ܘܪܚܫܐ ܕܦܓܪܐ ܒܓܘܓܐ ܠܕܐܢܝ ܡܢܕܝܢ̈ܐ. ܐܝܟ ܕܐܡܝܪܗ ܡܪܝܐ ܐܠܗܐ ܩܐ ܒܢܝ̈ ܝܣܪܝܠ: ܐܟܠ ܠܗܘܢ ܘܫܬܝ ܠܗܘܢ ܘܩܝܡ ܠܗܘܢ ܠܫܪܝܚܘܬܐ، ܠܦܘܠܚܢܐ ܕܫܪܝܚܘܬܐ. ܩܡ ܡܐܟܠ ܠܗܘܢ ܡܪܝܐ ܩܐ ܒܢܝ̈ ܝܣܪܝܠ ܓܘ ܒܪܝܐ ܘܩܡ ܡܫܬܝ ܠܗܘܢ ܘܩܝܡ ܠܗܘܢ ܘܦܠܝܛ ܠܗܘܢ ܚܝܢ̈ܐ ܠܡܪܝܐ، ܘܦܠܚ ܠܗܘܢ ܦܘܠܚܢܐ ܕܙܢܝܘܬܐ ܘܥܒܕܬܐ ܕܡܘܓܐ ܘܫܪܝܚܘܬܐ ܥܡ ܢܘܟܪ̈ܝܬܐ. ܡܚܒܘܢ ܐܚܘܢܘ̈ܬܝ ܨܘܡܐ، ܣܒܒ ܫܦܝܪܐ ܝܠܗ ܘܒܣܝܡܐ ܝܠܗ. ܐܢܝ ܕܝܠܦܚ ܡܢ ܐܢܫ̈ܐ ܟܐܢ̈ܐ ܡܢ ܥܬܝܩܬܐ ܘܙܕܝܩ̈ܐ، ܐܢܝ ܕܝܢܐ ܓܘ ܚܕܬܐ، ܣܒܒ ܐܢܝ ܡܘܚܒ ܠܗܘܢ ܨܘܡܐ، ܣܒܒ ܝܠܗ ܐܘܪܚܐ ܕܨܦܝܘܬܐ ܘܕܚܝܘܬܐ ܕܡܠܟܘܬܐ ܕܝܘܚ ܒܣܦܪܐ ܕܥܒܪܚ ܠܗ. ܚܝܚ ܠܗ ܐܝܐ ܚܝܘܬܐ ܕܡܠܟܘܬܐ ܡܢ ܗܕܝܐ. ܕܝܡܘܢ ܐܚܘܢܘ̈ܬܝ، ܨܘܡܐ ܕܦܓܪܐ ܝܠܗ ܡܢ ܫܗܘܬܝܬ̈ܐ، ܠܒܐ ܒܝܫܐ، ܘܡܢ ܪܡܘܝܬ̈ܐ ܘܫܘܗܪܐ. ܘܐܢܝ ܦܠܫ̈ܐ ܟܐ ܫܪܝ ܩܕܡܝܬܐ ܡܢ ܦܓܪܐ، ܚܪܬܐ ܝܣܩܝ ܠܓܢܐ. ܣܒܒ ܐܝܓܗ ܕܦܓܪܐ ܨܐܡ، ܗܝ ܥܕܢܐ ܪܘܚܐ ܚܝܠܢܐ ܘܫܠܛܢܐ ܕܚܝܐ ܚܝܘܬܐ ܕܪܙܝܘܬܐ ܩܡ ܐܠܗܐ ܘܚܝܘܬܐ ܕܕܟܝܘܬܐ. ܨܘܡܐ ܕܓܘ ܥܕܬܐ ܝܢܐ ܨܘܡܐ 25 ܕܡܘܠܕܐ، ܕܝܘܚ ܡܗܕܘܪܐ ܓܢܢ ܐܚܘܢܘ̈ܬܝ ܩܐ ܐܬܝܬܐ ܕܒܪܘܢܐ ܕܐܠܗܐ، ܡܪܢ ܝܫܘܥ ܡܫܝܚܐ، ܡܘܠܕܐ ܕܝܗ، ܕܐܙܠܚ ܟܣܠܗ ܒܠܒܫܝܬ̈ܐ ܚܘܪ̈ܐ ܘܫܦܝܪ̈ܐ ܘܕܟܝ̈ܐ، ܐܝܟ ܕܐܢܝ ܡܓܘܫ̈ܐ، ܛܥܢܚ ܐܘܦ ܐܚܢܢ ܟܟܚܐ ܕܐܘܪܚܐ، ܘܢܒܠܚ ܡܢܢ ܦܫܟܫ̈ܐ ܩܐ ܕܐܗܐ ܡܠܟܐ ܕܡܠܟ̈ܐ ܕܦܐܫ ܝܠܝܕܐ ܒܨܘܡܐ، ܣܒܒ ܡܪܢ ܒܛܠܒܐ ܝܠܗ ܠܒܐ ܕܟܝܐ ܘܫܚܝܩܐ ܘܪܘܚܐ ܡܟܝܟܬܐ، ܡܪܝܐ ܐܠܗܐ ܠܐ ܡܣܠܐ. ܘܐܙܠܚ ܟܣܠܗ ܒܦܫܟܫܐ ܕܫܟܪܬܐ ܘܒܪܟܬܐ ܘܕܓܢܐ ܕܟܝܬܐ، ܘܣܓܕܚ ܩܡ ܐܩܠܬ̈ܗ ܘܡܩܪܒܚ ܩܐܠܗ ܫܟܪܝܬ̈ܐ ܘܒܪ̈ܟܝܬܐ ܘܩܘܪܒܢܐ ܡܝܬܚ ܠܒܝܬܗ. ܐܢܝ ܕܝܢܐ ܐܪ̈ܘܢܐ. ܐܝܟ ܕܒܪܢܫܐ ܟܐ ܦܐܫ ܟܝܕܐ ܠܡܘܠܕܐ ܕܚܕ ܝܠܐ ܙܥܘܪܐ، ܟܐ ܐܙܠ ܠܕܗܘ ܒܝܬܐ، ܝܐܙܠ ܒܠܒܫܝܬ̈ܐ ܫܦܝܪ̈ܐ، ܝܗܘܐ ܡܗܕܘܪܐ ܩܐ ܕܐܗܐ ܡܫܬܘܬܐ، ܘܝܢܒܠܝ ܡܢܝܗܝ ܦܫܟܫ̈ܐ. ܗܕܟ ܟܡܐ ܒܘܫ ܪܒܐ ܡܪܢ ܘܡܘܠܕܐ ܕܝܗ ܐܢܢܩܝܬܐ ܝܠܗ ܨܝܡܚ، ܕܐܙܠܚ ܟܣܠܗ ܒܠܒܫܝܬ̈ܐ ܚܘܪ̈ܐ ܘܫܦܝܪ̈ܐ ܘܕܟܝ̈ܐ، ܕܓܢܐ ܘܕܦܓܪܐ ܘܕܪܘܚܐ. ܣܘܒܪܐ ܕܡܪܢ ܘܡܫܚܕܬܐ ܕܡܠܐܟܐ ܩܐ ܡܪܝܡ، ܘܨܘܡ̈ܐ ܐܚܪ̈ܢܐ ܕܦܝܫܐ ܝܢܐ ܡܘܬܒܐ ܓܘ ܥܕܬܐ، ܨܘܡܐ ܕ50، ܘܨܘܡܐ ܕܡܪܬܝ ܡܪܝܡ ܒܬܘܠܬܐ ܘܩܕܝܫܬܐ، ܘܨܘܡܐ ܕܒܥܘܬܐ ܕܢܝܢܘܝ̈ܐ، ܘܨܘܡܐ ܕܒܬܘܠܬ̈ܐ. ܐܢܝ ܨܘܡ̈ܐ ܝܢܐ ܩܐ ܐܘܪ̈ܙܐ ܘܢܩܒ̈ܐ، ܠܐ ܝܢܐ ܐܚܟܝ ܩܐ ܢܩܒ̈ܐ، ܕܝܡܪܝ ܨܘܡܐ ܕܡܪܬܝ ܡܪܝܡ ܝܠܗ ܐܚܟܝ ܩܐ ܢܩܒ̈ܐ، ܨܘܡܐ ܕܒܬܘܠܬ̈ܐ ܝܠܗ ܐܚܟܝ ܩܐ ܒܬܘܠܬ̈ܐ. ܨܘܡܐ ܝܠܗ ܛܒܐ ܩܐ ܟܠ ܒܪܢܫܐ ܕܒܥܐ ܨܝܡ. ܐܢ ܝܗܘܐ ܗܕܟ، ܨܘܡܐ ܕ40 ܡܪܢ ܐܘܪܙܐ ܝܗܘܐ ܕܨܡ ܠܗ، ܗܡܐ ܐܝܢܐ ܓܪܓ ܢܩܒ̈ܐ ܠܐ ܨܝܡܝ، ܐܚܟܝ ܐܘܪ̈ܙܐ. ܨܘܡܐ ܝܠܗ ܩܐ ܟܠ ܒܪܢܫܐ ܡܗܘܡܢܐ، ܩܕ ܡܩܘܐ ܠܓܢܗ ܘܕܟܝ ܪܥܝܢܗ ܘܬܚܡܢܝܬ̈ܗ، ܘܚܝܐ ܚܝܘܬܐ ܕܡܠܐܟ̈ܐ ܥܠ ܐܪܥܐ. ܨܘܡܐ ܕ50، ܘܨܘܡܐ ܕܫܠܝܚ̈ܐ، ܘܨܘܡܐ ܕܝܠܗ ܗܡܙܘܡܐ ܒܣ ܡܪܝ ܦܘܠܘܣ، ܕܝܢܐ ܒܩܘܪܐ ܥܠ ܐܘܪܙܐ ܘܢܩܒܐ ܝܢ ܓܘܪܐ ܘܒܟܬܐ ܐܝܓܗ ܕܗܘܝ ܓܒܝܪ̈ܐ، ܒܐܡܪܐ ܗܘܝܐ ܨܘܡܐ ܕܫܪܝܟܘܬܐ، ܝܥܢܝ ܕܠܐ ܗܘܝܐ ܠܗ ܫܪܝܟܘܬܐ ܡܥ ܥܠܠܗ. ܒܐܡܪܐ ܗܘܝܐ ܒܪܙܝܘܬܐ ܕܬܪܘܢܬܐ، ܐܢܝ ܩܛܝ ܕܨܘܡܐ ܒܐܬܝܐ ܝܠܗ، ܠܐ ܗܘܝ ܠܢ ܫܪܝܟܘܬܐ ܩܐ ܚܕ ܥܕܢܐ، ܐܠܐ ܒܐܡܪܐ ܚܪܬܐ ܓܡܥܝܬܘܢ، ܒܐܡܪܐ ܝܠܗ ܡܪܝ ܦܘܠܘܣ، ܩܕ ܠܐ ܦܝܫܝܬܘܢ ܓܘܪܒܐ ܒܣܛܢܐ. ܨܘܡܐ ܕܪܥܝܢܐ ܘܚܝܠܐ، ܨܘܡܐ ܕsense ܕܦܓܪܐ، أحاسيس ܘحواس ܕܦܓܪܐ، ܥܝܢܐ ܘܢܬܝܬ̈ܐ ܘܕܦܘܡܐ. ܐܘܐ ܨܘܡܐ ܪܒܐ ܐܢܢܩܝܐ ܝܠܗ ܙܐ. ܟܠ ܚܕ ܐܝܟ ܡܨܝܬܐ ܨܝܡ ܘܛܠܒ ܡܢ ܡܪܢ ܕܝܗܒܠ ܠܗ ܚܝܠܐ ܕܡܨܐ ܨܝܡ، ܣܒܒ ܓܢܢ ܐܚܢܢ ܠܐ ܡܨܚ ܥܒܕܚ ܗܝܟ ܡܢܕܝ. ܐܚܘܢܝ، ܒܐܡܪܐ ܝܠܗ ܡܪܝ ܝܘܚܢܢ، ܘܕܦܠܫܐ ܐܝܟ ܦܪܘܩܐ ܥܡ ܟܣܐ ܘܚܩܪܐ ܒܛܝܠܐ ܘܡܚܒܬܐ ܕܙܘܙܐ، ܚܢܘܩܐ ܕܝܠܗ ܡܚܒܬܐ ܕܙܘܙܐ ܕܝܠܗ ܪܫܐ ܕܒܝܫܬܐ، ܕܝܠܗ ܒܐܡܪܐ ܡܪܝ ܦܘܠܘܣ. ܣܒܒ ܡܢ ܒܬܪ ܙܘܙܐ ܬܠܡܝܕܐ ܙܘܒܠ ܠܗ ܠܡܪܗ، ܘܡܢ ܒܬܪ ܙܘܙܐ ܕܡܐ ܕܙܟܝ̈ܐ ܘܩܕܝܫ̈ܐ ܦܝܫ ܠܗ ܬܦܝܚܐ. ܘܐܢ ܒܣܡܘܟ ܝܠܗ ܕܚܝܬ ܒܩܕܝܫܘܬܐ ܘܒܫܠܡܐ ܥܡ ܡܪܢ ܝܫܘܥ ܡܫܝܚܐ، ܣܒܒ ܕܐܝܐ ܐܘܪܚܐ ܒܬ ܦܪܩܬ. ܦܨܚܘܟ ܐܚܘܢܝ، ܡܦܨܚ ܠܕܐܢܝ ܕܝܢܐ ܥܝܩ̈ܐ، ܘܫܩܘܠ ܚܫܐ ܕܐܚܪ̈ܢܐ، ܘܗܠ ܐܪܘܢܐ ܠܣܢܝܩ̈ܐ، ܗܘܝ ܛܢܢܐ ܘܡܪܕܐ ܘܓܢܒܪܐ ܘܓܠܘܒܐ ܠܚܪܒܐ ܘܠܒܝܫܬܐ، ܩܕ ܗܘܬ ܐܘܦ ܐܢܬ ܦܪܝܩܐ. ܠܐ ܚܕܬ ܒܥܐܕܐ ܐܢ ܐܬܐ ܠܗ. ܐܢ ܝܕܥܬ ܡܫܝܚܐ ܠܐ ܝܠܗ ܝܬܝܒܐ ܥܡܘܟ ܠܣܘܦܪܐ، ܐܠܐ ܟܝܕܐ ܝܘܬ ܐܚܟܝ ܐܚܘܢܘ̈ܬܘܟ ܘܚܙܡܢܘܟ ܘܡܣܟܢ̈ܐ ܐܝܬ ܓܘ ܫܒܒܘܟ، ܘܠܥܙܪ ܪܘܦܐ ܝܠܗ ܠܬܪܥܘܟ. ܗܘܝ ܗܫܝܪ ܐܚܘܢܝ، ܕܠܐ ܙܝܕܝ ܕܪܕܘܟ ܘܡܪܥܘܟ ܚܪܬܐ. ܒܡܐܟܘܠܬܘܟ ܫܟܪ ܠܐܠܗܐ ܘܒܪܟ ܠܗ، ܘܕܟܘܪ ܝܘܡܐ ܕܝܬ ܗܘܐ ܟܦܝܢܐ، ܘܦܠܝ ܡܢܗ ܩܐ ܐܢܫ̈ܐ ܕܝܠܗ ܣܢܝܩܐ، ܘܡܢ ܫܬܝܬܘܟ ܙܐ ܗܕܟ ܩܐ ܡܣܟܢ̈ܐ ܗܠ ܕܚܕܬ ܐܘܦ ܐܢܬ ܘܚܕܐ ܡܪܘܟ، ܘܗܘܬ ܡܫܬܘܬܐ ܥܡܘܟ، ܘܗܘ ܝܬܝܒܐ ܥܡܘܟ ܠܣܘܦܪܐ. ܕܦܝܫܬ ܡܒܘܪܟܐ ܒܨܠܘܬܐ ܕܐܢܝ ܩܕܝܫ̈ܐ ܘܡܣܟܢ̈ܐ. ܨܘܡܐ ܕܫܠܝܚ̈ܐ ܕܒܐܬܝܐ ܝܠܗ، ܨܘܡܐ ܓܘܒܝܐ ܝܠܗ ܘܨܦܝܝ، ܘܕܐܠܝܐ ܬܫܒܝܬܝܐ، ܐܘܦ ܗܘ ܨܘܡܐ ܕܝܗ ܓܘ ܫܒܘܥܐ ܕܝܗ. ܢܛܪܘܢ ܐܝܟ ܕܘܓܒ ܝܠܗ، ܘܐܢ ܐܗܐ ܗܘܝܐ ܛܠܘܒ ܗܝܪܬܐ، ܕܡܪܝܐ ܐܠܗܐ ܝܗܒܠܘܟ ܚܝܠܐ ܕܡܨܬ. ܕܐܟܝ ܕܒܛܠܒܐ ܝܠܗ ܘܘܓܒ ܝܠܗ ܕܢܛܪܚ ܠܦܘܩܕܢ̈ܐ ܕܫܠܝܚ̈ܐ ܘܐܒܗ̈ܬܐ ܘܥܕܬܐ، ܣܒܒ ܥܕܬܐ ܕܝܗ ܡܪܢ ܐܘܢ ܟܐ ܡܩܪܩܙ ܠܗ ܘܟܐ ܛܟܣ ܠܗ، ܘܟܐ ܗܡܙܡ ܥܠ ܦܘܡܐ ܕܫܠܝܚ̈ܐ ܕܝܗ ܘܬܠܡܝ̈ܕܐ ܕܝܗ ܘܐܦܣܩܘܦ̈ܐ ܘܩܫܝܫ̈ܐ. ܘܟܠ ܦܘܩܕܢ̈ܐ ܦܝܫܐ ܝܢܐ ܡܘܬܒܐ ܒܚܝܠܐ ܕܪܘܚܐ ܕܩܘܕܫܐ، ܗܘ ܕܝܠܗ ܦܠܚܐ ܓܘ ܥܕܬܐ ܗܠ ܐܬܝܬܐ ܕܡܪܢ. ܟܠܢ ܢܛܪܚ ܠܗܘܢ ܐܢܝ ܒܣܘܙܓܪܐ ܘܚܕܘܬܐ، ܘܕܠܐ ܟܪܒܐ ܘܓܓܕܐ ܘܡܩܪܨܘܬܐ ܘܕܪܩܘܒܠܘܬܐ ܘܥܒܕܚ ܟܠܦܐ ܓܘ ܥܕܬܐ ܒܡܠܦܢܘܬܐ ܦܟܠܬܐ. ܠܡܪܝ ܦܘܠܘܣ ܒܓܢܗ ܕܝܗܘܐ ܬܠܡܝܕܐ، ܗܕܟܐ ܝܠܗ ܒܐܡܪܐ ܓܘ ܩܘܪ̈ܢܬܝܐ 1، ܩܦܠܐܘܢ 9: ܠܐ ܝܘܢ ܐܢܐ ܚܐܪܐ؟ ܠܐ ܝܘܢ ܐܢܐ ܫܠܝܚܐ؟ ܠܐ ܝܘܢ ܐܢܐ ܚܙܝܐ ܡܪܢ ܝܫܘܥ ܡܫܝܚܐ؟ ܘܠܐ ܝܬܘܢ ܐܚܬܘܢ ܦܘܠܚܢܝ ܒܡܪܢ؟ ܗܐ، ܝܐ ܡܪܝ ܦܘܠܘܣ، ܝܠܗ ܗܕܟ، ܡܘ ܒܬ ܐܡܪܬ ܒܘܬ ܓܢܘܟ؟ ܐܝܢܐ ܟܐ ܙܒܛܢܢ ܠܦܓܪܝ ܘܥܒܕܢ ܠܗ ܪܝܓܐ، ܕܠܐ ܒܬܪ ܕܐܢܐ ܡܘܟܪܙ ܠܝ ܩܐ ܐܚܪ̈ܢܐ، ܗܘܢ ܐܢܐ ܒܓܢܝ ܡܘܣܠܝܐ، ܝܥܢܝ ܠܐ ܩܒܝܠܐ. ܟܐ ܙܒܛܢܢ ܠܦܓܪܝ ܘܥܒܕܢ ܠܗ ܪܝܓܐ. ܒܡܘܕܝ ܙܒܛܢܬ ܠܦܓܪܘܟ ܝܐ ܡܪܝ ܦܘܠܘܣ؟ ܩܪܝܬܘܢ ܗܡܙܘܡܐ ܝܠܗ ܒܣ ܙܒܛܢܬܐ ܕܦܓܪܐ ܓܘ ܣܘܥܪ̈ܢܐ ܕܫܠܝܚ̈ܐ، ܓܘ ܩܘܪ̈ܢܬܝܐ ܐܓܪܬܐ ܬܪܝܢܝܬܐ، ܩܦܠܐܘܢ 6 ܒܐܡܪܐ ܝܠܗ: ܐܠܐ ܒܟܠ ܡܢܕܝ ܡܚܫܚ ܓܢܢ ܦܠܚ̈ܐ ܕܐܠܗܐ، ܒܚܡܠܬܐ ܓܘܪܬܐ، ܒܐܘܠܨܢ̈ܐ، ܒܥܝܩܘܝܬ̈ܐ، ܒܓܘܢܓܪ̈ܐ، ܒܡܚܝܬ̈ܐ، ܓܘ ܒܝܬ ܐܣܝܪ̈ܐ، ܒܫܓܘܫܝܐ، ܦܘܠܚܢ̈ܐ ܩܫܝ̈ܐ، ܒܫܗܪ̈ܝܬܐ، ܝܥܢܝ ܒܨܠܘ̈ܬܐ، ܘܒܨܘܡܐ، ܒܕܟܝܘܬܐ، ܒܝܕܥܬܐ، ܡܪܝܟܬܐ ܕܒܝܢܐ، ܡܟܝܟܘܬܐ، ܒܪܘܚܐ ܕܩܘܕܫܐ، ܒܚܘܒܐ ܕܠܐ ܦܠܡܐ، ܝܥܢܝ ܕܠܐ ܥܠܕܝܬܐ. ܐܝܐ ܝܠܗ ܦܘܠܚܢܐ، ܐܘܐ ܝܠܗ ܦܘܠܚܢܐ ܕܡܪܝ ܦܘܠܘܣ ܕܟܐ ܦܠܚ ܗܘܐ ܠܗ. ܗܘ ܕܝܗܘܐ ܫܠܝܚܐ ܘܚܙܝܐ ܠܡܪܝܐ، ܗܘ ܕܐܡܝܪܗ ܦܝܫ ܠܗ ܡܘܬܒܐ ܩܐ ܠܝ ܟܠܝܠܐ، ܐܝܢܐ ܙܕܥ ܗܘܐ ܕܠܐ ܢܦܠ ܗܘܐ ܡܢ ܕܗܝ ܫܦܩܬ ܕܡܪܝܐ ܐܠܗܐ ܕܩܡ ܝܗܒܠ ܠܗ ܩܐ ܠܗ. ܘܚܪܬܐ ܦܐܫ ܗܘܐ ܡܘܣܠܝܐ، ܒܬܪ ܕܗܘ ܡܘܟܪܙ ܠܗ ܩܐ ܪܒܐ، ܟܠܝ ܗܘܐ ܡܢ ܓܒܐ ܕܣܡܠܐ. ܡܢ ܕܐܢܝ ܕܐܡܪܘܢ ܩܐ ܡܪܐ ܐܚܢܢ ܒܫܡܘܟ ܡܢܘܒܝ ܠܢ، ܒܫܡܘܟ ܦܘܠܛ ܠܢ ܫܐܕ̈ܐ. ܕܠܐ ܗܘܐ ܠܗ ܣܗܡܐ ܥܡ ܕܐܢܝ، ܐܠܐ ܗܘܐ ܠܗ، ܩܡ ܗܘܐ ܠܗ ܣܗܡܐ ܥܡ ܒܢܝ̈ ܝܡܝܢܐ، ܐܢܝ ܕܠܒܫ ܠܗܘܢ ܟܠܝܠܐ ܓܘ ܡܠܟܘܬܐ. ܐܗܐ ܝܗܘܐ، ܐܗܐ ܩܕܝܫܐ ܡܪܝ ܦܘܠܘܣ، ܕܠܐ ܥܒܕ ܗܘܐ ܫܘܗܪܐ، ܐܠܐ ܒܡܪܢ ܝܫܘܥ ܡܫܝܚܐ، ܘܦܘܠܚܢܐ ܕܪܘܚܐ ܕܩܘܕܫܐ ܕܝܗܘܐ ܦܠܚܐ ܥܠ ܐܝܕܬ̈ܗ ܘܒܝܗ. ܐܠܐ ܟܠܗ ܐܝܐ ܠܐ ܝܗܘܐ ܡܘܢܫܝܐ ܕܝܗܘܐ ܒܪܢܫܐ، ܐܢܫܐ ܠܐ ܓܒܝܪܐ، ܙܘܒܛܢܐ ܠܦܓܪܐ ܘܫܗܘܬܝܬ̈ܐ ܕܦܓܪܐ، ܘܠܒܗ ܘܠܥܝܢܗ ܒܨܘܡܐ ܩܕܝܫܐ ܘܒܫܗܪܝܬܐ ܕܨܠܘܬܐ، ܘܒܚܘܒܐ ܘܡܟܝܟܘܬܐ ܐܝܟ ܕܫܡܥ ܠܢ. ܐܠܐ ܒܬ ܐܬܚ ܡܢܗܪܚ ܚܕ ܢܘܗܪܐ ܪܒܐ ܟܪܝܐ، ܝܥܢܝ ܦܫܩܚ. ܩܡܘܕܝ ܟܐ ܨܝܡܚ ܝܘܡܐ ܕܐܪܒܥܒܫܒܐ ܘܥܪܘܒܬܐ؟ ܗܠܒܬ ܐܚܘܢܘ̈ܬܝ ܐܝܬܠܢ video، ܚܙܝܬܘܢ ܠYouTube channel ܕܝܢ ܕܐܗܐ ܡܢܕܝ. ܐܝܢܐ ܡܢܕܪܫ ܚܕ ܢܘܗܪܐ ܪܒܐ ܦܫܝܛܐ. ܘܐܗܐ ܦܘܩܕܢܐ ܡܐܝܟܐ ܐܬܐ ܠܗ؟ ܐܗܐ ܦܘܩܕܢܐ ܝܠܗ ܫܠܝܚܝܐ، ܡܢ ܥܕܢܐ ܕܫܠܝܚ̈ܐ، ܡܢ ܕܪܐ ܩܕܡܝܐ، ܝܥܢܝ من القرن الأول. ܕܐܬܝ ܚܕܟܡܐ ܡܢ ܕܐܢܝ ܕܓܓܕܝ ܝܡܪܝ ܗܡ ܩܡܘ ܠܐ ܝܠܗ ܟܬܝܒܐ ܓܘ ܐܘܢܓܠܝܘܢ؟ ܡܪܝ ܝܘܚܢܢ ܕܘܠܗ ܓܘܘܒܐ ܓܘ ܐܘܢܓܠܝܘܢ ܒܐܡܪܐ ܐܢ ܟܠ ܡܢܕܝ ܦܐܫ ܗܘܐ ܟܬܝܒܐ ܕܥܒܕ ܠܗ ܝܫܘܥ، ܝܥܢܝ ܐܡܝܪܗ، ܠܐ ܒܡܠܝ ܗܘܐ ܟܠܗ ܟܬܒ̈ܐ ܕܕܘܢܝܐ. ܗܝܓܗ ܡܢ ܗܕܟܐ ܐܝܬ ܗܘܐ ܪܒܐ ܡܢܕܝܢ̈ܐ ܩܡ ܩܒܠܚ ܠܗ ܐܚܢܢ ܒܫܡܥܬܐ ܕܢܬܐ، ܣܦܝܬܐ ܝܡܪܚ ܠܗ، ܚܕ ܠܕܗܘ ܐܚܪܢܐ. ܣܒܒ ܫܪܝܬܐ ܐܚܘܢܘ̈ܬܝ ܠܝܬ ܗܘܐ ܟܬܒܐ ܛܒܝܥܐ ܘܦܠܝܐ ܗܘܐ. ܝܗܘܐ ܣܦܝܬܐ، ܐܙܠܝ ܗܘܘ ܫܠܝܚ̈ܐ ܡܫܚܕܝ ܗܘܘ. ܠܐ ܝܢܐ ܒܠܝ ܗܘܐ 3000 ܟܬܒ̈ܐ ܝܗܘܐ ܩܐ ܡܗܘܡܢ̈ܐ ܝܡܪܝ ܡܢ ܩܪܝܡܘܢ. ܗܕܟܐ ܝܠܗ ܒܐܡܪܐ ܡܪܝܐ، ܝܠܗ ܡܫܚܕܝ ܗܘܘ. ܡܪܝ ܦܘܠܘܣ ܝܗܘܐ ܝܬܝܒܐ ܡܢ ܒܠܝܠܐ ܗܠ ܩܕܡܬܐ ܡܟܪܘܙܐ، ܘܚܙܚ ܓܘ ܣܘܥܪ̈ܢܐ ܕܫܠܝܚ̈ܐ ܗܘ ܝܠܐ ܕܝܠܗ ܢܦܠܐ ܡܢ ܓܘ ܦܢܓܪܐ ܘܢܦܠܐ ܠܐܪܥܐ، ܡܪܝ ܦܘܠܘܣ ܡܩܘܡܐ ܝܠܗ. ܝܗܘܐ ܝܗܘܐ ܡܠܘܦܐ ܡܟܪܘܙܐ، ܠܐ ܝܗܘܐ ܒܐܡܪܐ ܕܘܩܘܢ ܟܬܒܐ ܘܝܠܘܦܘܢ ܡܢܗ، ܣܒܒ ܗܝܡܢܘܬܐ ܝܗܘܐ ܣܦܝܬܐ ܚܕ ܠܕܗܘ ܐܚܪܢܐ. ܚܪܬܐ ܫܘܪܐ ܠܗܘܢ ܒܟܬܒܐ ܐܓܪ̈ܝܬܐ ܘܐܘܢܓܠܝܘܢ ܠܐ ܦܝܫ ܠܗ ܓܡܥܐ ܗܠ ܕܪܐ ܕܬܠܬܐ. ܩܡ ܓܡܥ ܠܗ ܟܬܒܐ ܩܕܝܫܐ ܘܠܐ ܝܗܘܐ ܢܦܝܠܐ ܒܐܝܕ ܟܠ ܚܕ. ܡܢ ܗܕܟܐ ܬܠܬܐ ܕܪ̈ܐ ܡܢ ܡܫܝܚܝܘܬܐ ܗܠ ܐܪܒܥܐ ܕܪ̈ܐ ܝܗܘܐ ܣܦܝܬܐ ܚܕ ܠܕܗܘ ܐܚܪܢܐ ܘܡܟܪܙܬܐ ܝܗܘܐ ܒܣܦܝ̈ܬܐ. ܗܘ ܕܝܠܗ ܡܛܝܐ ܩܐܠܢ ܕܐܟܝ ܫܠܝܚ̈ܐ ܐܚܪ̈ܢܐ ܝܗܘܐ ܒܣܦܝ̈ܬܐ. ܩܘܕܫ̈ܐ، ܪ̈ܙܐ، ܐܘܪܚܐ ܕܡܥܡܘܕܝܬܐ، ܐܘܪܚܐ ܕܚܘܣܝܐ، ܐܢܝ ܟܠܗ ܝܗܘܐ ܒܐܘܪܚܐ ܕܬܠܡܕܬܐ، ܚܕ ܬܠܡܘܕܐ ܝܗܘܐ ܠܕܗܘ ܐܚܪܢܐ. ܐܝܟ ܕܡܪܢ ܬܘܠܡܕ ܠܗ ܠܬܠܡܝ̈ܕܐ. ܬܠܡܝ̈ܕܐ ܬܘܠܡܕ ܠܗܘܢ ܠܕܐܢܝ ܕܒܬܪ ܡܢܗ ܕܝܗܘܐ ܦܘܠܝܩܪܦܘܣ، ܐܝܪܝܢܐܘܣ، ܐܓܢܛܝܘܣ، ܛܥܝܢܐ ܐܠܗܐ. ܐܢܝ ܝܗܘܐ ܩܕܝܫ̈ܐ ܘܬܠܡܝ̈ܕܐ ܕܬܠܡܝ̈ܕܐ. ܐܢܝ ܕܣܘܦܝ ܠܗܘܢ ܦܛܪܝܪܟܐ ܕܝܢ ܘܦܛܪܝܪܟܐ ܣܘܦܝ ܠܗܘܢ ܐܦܣܩܘܦ̈ܐ ܘܗܕܟܐ ܝܗܘܐ ܥܕܬܐ ܒܓܘܓܐ ܦܪܝܙܐ ܒܚܝܠܐ ܕܪܘܚܐ ܕܩܘܕܫܐ. ܘܟܠ ܣܪܘ ܕܐܢܝ ܦܘܠܚܢ̈ܐ ܝܠܗ ܒܣܪܒܐ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ ܘܒܓܕܦܐ. ܡܢ ܗܕܟܐ ܗܘܚ ܗܫܝܪ ܐܚܘܢܘ̈ܬܝ ܡܢ ܩܕܡ ܕܗܡܙܡܚ ܘܕܪܫܚ، ܗܡܙܡܘܢ ܐܝܟ ܐܘܢܓܠܝܘܢ ܕܝܠܗ ܒܩܪܝܐ. ܗܕܟܐ ܝܠܗ ܒܐܡܪܐ ܐܗܐ ܦܘܩܕܢܐ ܕܨܘܡܐ ܕܐܪܒܥܒܫܒܐ ܘܥܪܘܒܬܐ، ܐܚܘܢܘ̈ܬܝ، ܦܝܫ ܠܗ ܣܘܦܝܐ ܡܢ ܫܠܝܚ̈ܐ. ܐܝܟܐ؟ ܘܕܐܟܝ ܩܛܝܐ ܠܗܘܢ؟ ܐܚܘܢܘ̈ܬܝ، ܬܠܡܝ̈ܕܐ ܩܛܝܐ ܠܗܘܢ ܐܗܐ ܩܛܝܬܐ ܕܚܙܐ ܠܗܘܢ ܝܘܡܐ ܕܐܪܒܥܒܫܒܐ، ܐܝܟ ܕܝܠܗ ܡܚܙܘܝܐ ܓܘ ܡܬܝ، ܓܘ ܡܬܝ 26، ܓܘ ܡܪܩܘܣ 14. ܚܝܢܘܬܐ ܕܝܗܘܕܐ ܣܟܪܝܘܛܐ ܘܪܫܢܘܬܐ ܕܟܗܢ̈ܐ ܐܢܝ ܕܥܒܕ ܠܗܘܢ ܩܘܠܐ ܩܕ ܕܒܩܝ ܠܗ ܡܪܢ ܘܦܐܫ ܩܛܝܠܐ ܘܦܐܫ ܨܠܝܒܐ. ܡܬܝ 16، ܡܪܩܘܣ 14، ܠܘܩܐ 12، ܝܘܚܢܢ 13، ܐܢܝ ܟܠ ܡܕܟܘܪܐ ܝܢܐ ܐܝܟܐ ܝܠܗ. ܘܝܘܡܐ ܕܥܪܘܒܬܐ، ܗܘ ܕܝܠܗ ܝܘܡܐ ܕܨܠܒܬܐ ܕܡܪܢ ܥܠ ܩܝܣܐ ܙܩܝܦܐ، ܗܘ ܕܝܠܗ ܦܨܚܐ ܕܝܢ، ܡܪܢ ܝܫܘܥ ܡܫܝܚܐ. ܒܝܗ ܟܐ ܬܟܪܚ ܚܫܐ ܕܡܪܢ ܕܩܘܒܠ ܠܗ ܒܘܬ ܚܛܪܢ. ܐܢ ܫܡܫܐ ܒܓܢܗ ܚܘܫܟܢܐ ܘܟܐܦ̈ܐ ܫܠܦ ܠܗܘܢ، ܕܥܒܕ ܠܗܘܢ ܚܫܐ ܥܠ ܡܪܝܗܝ، ܟܡܐ ܒܘܫ ܪܒܐ ܐܚܢܢ ܕܐܢܝ ܬܪܝ ܝܘܡܢ̈ܐ. ܡܘܕܝ ܝܠܗ ܒܪܢܫܐ ܐܚܘܢܘ̈ܬܝ، ܐܢ ܠܐ ܡܨܐ ܕܒܩ ܠܗ ܓܢܗ ܡܢ ܐܟܠܬܐ ܬܪܝ ܝܘܡܢ̈ܐ ܒܘܬ ܚܛܪ ܕܡܪܢ ܝܫܘܥ ܡܫܝܚܐ؟ ܝܠܗ ܨܘܡܐ، ܝܠܗ ܕܟܪܬܐ ܕܚܫܐ ܕܡܪܢ ܒܘܬ ܚܛܪܢ. ܗܡܫܐ ܗܘܐ ܠܒܠܢ ܓܘ ܚܝܘܬܢ. ܐܝܢܐ ܡܐܝܟܐ ܝܠܗ ܒܐܬܝܐ ܐܗܐ ܦܘܩܕܢܐ؟ ܒܐܬܝܐ ܝܠܗ ܡܢ ܟܬܒܐ ܕܕܝܣܩܠܝܘܢ، ܡܠܦܢܘܬܐ ܕܫܠܝܚ̈ܐ ܕܕܪܐ ܩܕܡܝܐ، ܕܟܠܗ ܥܕܬ̈ܐ ܫܠܝܚܝ̈ܬܐ ܡܘܕܝ ܒܝܗ. ܡܢ ܬܡܐ ܝܠܗ ܒܐܬܝܐ ܐܗܐ. ܐܘܦ ܙܐ ܒܐܬܝܐ ܝܠܗ ܡܢ ܟܬܒܐ ܕܪܥܝܐ ܠܗܪܡܙܕ، ܝܠܗ ܚܙܘܐ 5، ܐܗܐ ܝܠܗ ܚܕ ܡܢ ܟܬܒ̈ܐ ܥܬܝܩܐ ܕܥܕܬܐ. ܒܐܡܪܐ ܝܠܗ ܬܪܬܠܝܢܘܣ ܘܟܠܝܡܢܕܘܣ ܕܐܣܟܢܕܪܝܐ، ܗܡܙܘܡܐ ܝܠܗ ܒܣ ܕܗܘ ܨܘܡܐ ܕܐܟܝ ܨܝܡܝ ܗܘܘ ܠܗ، ܠܐ ܝܠܗ ܐܝܟ ܗܕܝܐ ܨܝܡܝ ܗܘܘ ܠܗ ܐܚܟܝ ܡܢ ܒܣܪܐ. ܡܢܕܝ ܩܕܡܝܐ ܨܝܡܝ ܗܘܘ ܠܗ ܡܢ ܪܡܫܐ ܠܪܡܫܐ، ܝܥܢܝ ܡܢ ܪܡܫܐ ܕܐܪܒܥܒܫܒܐ ܗܠ ܪܡܫܐ ܕܚܡܫܒܫܒܐ، ܘܡܢ ܪܡܫܐ ܕܥܪܘܒܬܐ ܗܠ ܪܡܫܐ ܕܫܒܬܐ، ܝܢ ܡܢ ܪܡܫܐ ܕܚܡܫܒܫܒܐ ܗܠ ܪܡܫܐ ܕܥܪܘܒܬܐ، ܦܪܩܬܐ ܕܥܪܘܒܬܐ. ܣܒܒ ܝܘܡܐ ܝܫܪܐ ܓܘ ܥܕܬܐ ܒܪܡܫܐ، ܝܫܪܐ ܓܘ ܥܕܬܐ. ܒܐܡܪܐ ܝܢܐ ܐܢܝ ܐܚܘܢܘ̈ܬܐ ܕܨܝܡܝ ܠܗ ܐܗܐ ܨܘܡܐ ܕܟܠܝ ܡܢ ܟܠ ܡܐܟܘܠܝܬ̈ܐ، ܝܥܢܝ ܡܒܝܬܐ ܝܗܘܐ ܡܢ ܪܡܫܐ ܠܪܡܫܐ، ܗܕܟܐ ܨܝܡܝ ܗܘܘ ܠܗ ܐܒܗ̈ܬܐ ܩܕܡܝܬܐ. ܘܗܝܟ ܚܕ ܠܝܬ ܠܗ ܗܩܘܬܐ ܒܐܡܪܐ ܕܫܪܝ ܠܗ ܝܘܡܐ ܕܐܪܒܥܒܫܒܐ ܘܥܪܘܒܬܐ، ܐܠܐ ܩܐ ܐܢܢܩܝܘܬܐ ܕܐܢܫܐ ܗܘܐ ܡܪܥܢܐ. ܗܕܟܐ ܝܠܗ ܒܐܡܪܐ ܓܝܪܘܡ، ܚܕ ܡܢ ܐܒܗ̈ܬܐ ܕܕܪܐ ܕܐܪܒܥܐ. ܠܐ ܡܣܠܝܬܘܢ ܠܨܘܡܐ، ܘܠܐ ܡܚܦܠܝܬܘܢ ܕܨܝܡܝܬܘܢ ܝܘܡܐ ܕܐܪܒܥܒܫܒܐ ܘܥܪܘܒܬܐ. ܒܐܡܪܐ ܝܠܗ ܣܢ ܐܘܓܘܣܛܝܢ، ܝܥܢܝ ܡܪܝ ܐܓܢܛܝܘܣ ܘܣܢ ܐܘܓܘܣܛܝܢ، ܐܘܦ ܙܐ ܣܢ ܐܘܓܘܣܛܝܢ ܓܘ ܐܓܪܬܐ ܕܝܗ، ܬܟܠܬ ܕܕܒܩܚ ܒܕܐܢܝ ܨܘܡܐ ܕܐܢܝ ܬܪܝ ܝܘܡܢ̈ܐ ܩܐ ܛܒܬܐ ܪܘܚܢܝܬܐ ܓܘܪܬܐ، ܐܝ ܕܩܒܠܚ ܠܗ ܒܕܟܪܬܐ ܕܡܪܢ ܝܫܘܥ ܡܫܝܚܐ ܘܠܦܘܪܩܢܐ ܕܩܡ ܝܗܒܠ ܠܢ. ܘܡܚܙܘܝܐ ܝܠܗ ܣܘܥܪܢܐ ܕܫܠܝܚ̈ܐ، ܕܐܟܝ ܫܠܝܚ̈ܐ ܐܘܦ ܫܠܝܚ̈ܐ ܨܝܡܝ ܗܘܘ. ܒܐܡܪܐ ܝܠܗ ܓܘ ܣܘܥܪܢܐ ܕܫܠܝܚ̈ܐ 13، ܘܐܝܓܗ ܕܐܢܝ ܥܒܕܐ ܗܘܘ ܚܠܡܬܟܪܘܬܐ ܩܐ ܡܪܝܐ، ܨܡ ܠܗܘܢ، ܘܐܡܝܪܗ ܪܘܚܐ ܕܩܘܕܫܐ ܡܓܒܝܡܘܢ ܩܐܠܝ، ܡܓܒܝܡܘܢ ܩܐܠܝ ܫܠܝܚ̈ܐ. ܗܡܫܐ ܫܠܝܚ̈ܐ ܝܗܘܘ ܒܨܘܡܐ، ܗܘܝܐ ܝܢܐ ܒܨܘܡܐ، ܘܚܙܐ ܠܗ ܡܪܝ ܦܘܠܘܣ ܗܡܙܘܡܐ ܝܠܗ ܒܣ ܨܘܡܐ. ܐܝܢܐ ܓܘ ܩܢܘܢܐ ܥܕܬܢܝܐ، ܗܘ ܕܝܠܗ ܦܝܫܐ ܡܘܬܒܐ ܒܚܝܠܐ ܕܪܘܚܐ ܕܩܘܕܫܐ، ܣܒܒ ܝܕܥܚ ܪܘܚܐ ܕܩܘܕܫܐ ܦܠܚܐ ܝܠܗ ܓܘ ܥܕܬܐ ܕܡܫܝܚܐ. ܗܕܟܐ ܝܠܗ ܒܐܡܪܐ، ܗܘ ܐܦܣܩܘܦܐ ܝܢ ܩܫܝܫܐ ܝܢ ܡܫܡܫܢܐ ܗܠ ܚܪܝܬܐ، ܝܢ ܥܠܡܝܐ ܗܘܐ، ܕܠܐ ܨܝܡ ܠܗ ܨܘܡܐ ܕܚܡܫܝ ܩܕܝܫܐ، ܘܝܘܡܐ ܕܐܪܒܥܒܫܒܐ ܘܥܪܘܒܬܐ، ܦܐܫ ܩܛܝܥܐ، ܘܐܢ ܝܠܗ ܥܠܡܝܐ ܦܐܫ ܦܪܝܫܐ. ܐܢܝ ܩܐ ܩܠܝܪ̈ܝܩܐ. ܦܐܫ ܩܛܝܥܐ ܝܥܢܝ ܟܗܢܐ، ܝܥܢܝ ܦܐܫ ܡܘܟܠܝܐ. ܣܒܒ ܐܢܝ ܓܪܓ ܗܘܝ ܛܘܦܣܐ ܩܐ ܐܚܪ̈ܢܐ. ܗܕܟܐ ܝܠܗ ܒܐܡܪܐ ܓܘ ܡܠܦܢܘܬܐ ܕܫܠܝܚ̈ܐ: ܠܐ ܥܒܪܝܬܘܢ ܨܘܡܐ ܕܡܪܝܐ، ܐܢܝ ܕܝܢܐ ܐܪܒܥܒܫܒܐ ܘܥܪܘܒܬܐ. ܐܠܐ ܗܘܝ ܠܘܟܘܢ ܗܓܬ ܕܡܪܥܐ، ܫܒܘܩ ܡܢ ܗܕܟ ܓܪܓ ܒܪܢܫܐ ܨܝܡ. ܗܕܝܐ ܕܝܠܢ ܐܚܘܢܘ̈ܬܝ، ܨܘܡܐ ܕܐܪܒܥܒܫܒܐ ܘܥܪܘܒܬܐ ܝܠܗ ܐܢܢܩܝܐ. ܡܢܕܝ ܩܕܡܝܐ ܬܚܪܚ ܝܘܡܐ ܕܐܪܒܥܒܫܒܐ ܨܝܡܝ ܗܘܘ ܠܗ ܪܡܫܐ ܠܪܡܫܐ، ܘܥܪܘܒܬܐ ܪܡܫܐ ܠܪܡܫܐ، ܘܒܫܪܝܬܐ ܝܗܘܐ ܨܝܡܝ ܗܘܘ ܠܗ ܝܘܡܐ ܟܠܗ. ܗܕܝܐ ܠܐ ܝܢܐ ܡܢ ܙܒܢܘܬܐ ܟܝܢܐ ܨܝܡܝ ܠܗ ܡܢ ܒܣܪܐ. ܐܢܢܩܝܬܐ ܝܠܗ ܨܝܡܝ ܠܗ ܬܚܪܝ ܚܫܐ ܕܡܪܢ ܝܘܡܐ ܕܥܪܘܒܬܐ، ܕܐܟܝ ܐܘܦ ܫܡܫܐ ܚܘܫܟܢܐ ܘܩܒܪ̈ܐ ܦܬܚ ܠܗܘܢ ܘܟܐܦ̈ܐ ܣܪܛ ܠܗܘܢ ܘܗܝܟܠܐ ܣܬܪܐ ܕܝܗ ܟܠܦ ܠܗ، ܚܫܐ ܥܠ ܡܪܢ ܝܫܘܥ ܡܫܝܚܐ ܘܥܠ ܒܝܫܝܘܬܐ ܕܦܠܝܚܐ ܠܗܘܢ ܐܢܝ ܟܗܢ̈ܐ ܘܝܗܘܕܐ ܣܟܪܝܘܛܐ ܡܣܦܝܢܐ ܕܝܗ. ܘܝܘܡܐ ܕܐܪܒܥܒܫܒܐ ܝܠܗ ܝܘܡܐ ܕܩܛܥ ܠܗܘܢ ܟܗܢ̈ܐ ܕܝܗܘܕܝ̈ܐ ܘܥܒܕ ܠܗܘܢ ܪܐܝܐ ܠܡܪܢ ܕܒܩܝ ܗܘܘ ܠܗ ܘܦܐܫ ܗܘܐ ܩܛܝܠܐ. ܐܝܬܠܢ ܓܘ ܟܬܒܐ ܕܟܗܢ̈ܐ ܡܚܙܘܝܐ ܝܠܗ ܐܝܬܠܢ ܛܟܣܐ ܕܚܘܣܝܐ، ܥܒܝܕܐ ܝܢܐ special ܩܐ ܕܐܢܝ ܕܫܪܐ ܠܗ ܨܘܡܐ ܘܐܟܠܝ ܒܣܪܐ ܓܘܗ. ܐܢ ܝܠܗ ܒܝܘܡܐ ܕܐܪܒܥܒܫܒܐ ܘܥܪܘܒܬܐ ܝܢ ܨܘܡܐ ܕܚܡܫܝ. ܡܢ ܗܕܟܐ ܗܘܚ ܗܫܝܪ ܐܚܘܢܘ̈ܬܝ ܡܢ ܕܐܗܐ ܚܛܝܬܐ، ܐܠܐ ܢܛܪܚ ܠܗܘܢ ܐܢܝ ܬܪܝ ܨܘܡ̈ܐ ܐܝܟ ܣܦܝܢܘܬܐ ܕܫܠܝܚ̈ܐ. ܐܝܢ ܦܝܫܬܐ ܝܠܗ ܣܘܦܝܬܐ ܒܚܝܠܐ ܕܪܘܚܐ ܕܩܘܕܫܐ، ܘܐܢܝ ܕܡܚܒܝ ܓܗܕܝ ܘܠܐ ܫܡܥܝ ܘܡܚܒܝ ܥܒܪܝ ܒܕܘܪܫܐ ܘܐܡܪܝ ܐܝܟܐ ܝܠܗ ܟܬܝܒܬܐ، ܐܚܢܢ ܐܡܝܪܢ ܐܝܟܐ ܝܠܗ ܟܬܝܒܬܐ، ܐܝ ܚܪܬܐ ܕܝܗ ܝܠܗ، ܘܟܠ ܚܕ ܒܝܗܒܠ ܓܘܘܒܐ ܕܓܢܗ ܝܘܡܐ ܐܚܪܝܐ. ܐܚܟܝ ܒܬ ܐܡܪܢ ܚܕ ܡܢܕܝ، ܡܘܕܝ ܝܠܗ ܒܪܢܫܐ ܕܠܐ ܡܨܝ ܕܒܩ ܠܗ ܦܘܡܗ ܒܘܬ ܚܛܪ ܕܡܪܗ؟ ܣܒܒ ܡܪܢ ܐܡܝܪܗ ܡܠܟܘܬܝ ܠܐ ܝܠܗ ܡܠܟܘܬܐ ܕܐܟܠܬܐ ܘܫܬܝܬܐ. ܡܘܕܝ ܝܠܗ ܒܪܢܫܐ ܕܠܐ ܓܪܒ ܡܣܩ ܠܗ ܓܢܗ ܚܝܐ ܡܐܟ ܡܠܐܟ̈ܐ؟ ܐܗܐ ܝܠܗ ܚܝܘܬܐ ܕܡܠܐܟ̈ܐ ܐܚܘܢܘ̈ܬܝ، ܚܝܘܬܐ ܕܨܘܡܐ ܩܕܝܫܐ. ܛܠܘܒܘܢ ܡܢ ܡܪܢ ܕܝܗܒܠ ܠܘܟܘܢ ܚܝܠܐ ܕܨܝܡܝܬܘܢ. ܠܝܬ ܗܝܟ ܡܢܕܝ ܠܐ ܝܠܗ ܡܨܝܢܐ ܟܣ ܡܪܢ ܩܐ ܕܐܢܝ ܕܡܚܒܝ ܠܗ. ܒܣܝܡܐ ܝܢܐ، ܒܐܡܪܐ ܦܘܩܕܢܐ ܕܡܪܢ، ܩܐ ܕܐܢܝ ܕܡܚܒܝ ܠܗ ܘܩܘܪܒܐ ܝܢܐ ܡܢܗ. ܨܠܘܢ ܒܘܬ ܚܛܪܝ ܐܢܐ ܪܓܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠܗ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ.